በስመ አብ ወወልድ ወመንፈስ ቅዱስ አሐዱ አምላክ። በአብ በወልድ በመንፈስ ቅዱስ በሐደ አምላክ ስም በሐደ አምላክ በአብ በወልድ በመንፈስ ቅዱስ ስም አሚነ ምስጢረ ሥላሴ ናገረለኹ ምህረለኹ። ፈጣሪና እግዚአብሔር ሓደ ናሃለወ ሰለስተ ናሃለወ ሓደ እዩ። እንዘ አሃዱ ሰለስቱ ወንዘ ሰለስቱ አሃዱ። በአካል ብገጽ ብመልክዕ ብስም ብግብር ሰለስተ እዩ። እዚ ዝገልጽ ሰብ እዩ። አርአያ እግዚአብሔር አምሳለ እግዚአብሔር ኣብ ሰብ ባዕሉ እዩ እኒኦ። እግዚአብሔር ለባዊ ነባቢ ሕያው ዘለዓለማዊ ሓሳቢ ተናጋሪ ገባሪ ከም ዝኾነ ሰብ እውን ከምኡ እዩ። ለባዊ ነባቢ ሕያው ዘለዓለማዊ መንፈስ ዘለዎ ስጋ ዘለዎ መንፈስ ዝሓዘ ሰብ እዩ። ሓሳቢ ተናጋሪ ገባሪ እግዚአብሔር ዘሎ ስልጣን ብጸጋ ዝተውሃበ ስልጣን ግእዛን ዘለዎ ሰብ እዩ። ዝደለዮ ንክገብር ተገይሩ ዝተፈጠረ ብን እግዚአብሔር ዝገልጽ ናሃለወተ እግዚአብሔር ዘረጋግጽ ሰብ እዩ። ካሊእ ፍጡር ብምህላው ፍጡራን እንየው እዮም። ፍጡራን ርኢኻ ፈጣሪ ኣሎ ብምሉእ ፍጡር ንፈጣሪ እዩ ዝገልጽ። ሰብ ግን ካብ ብምሉእ ፍጡር ፍልይ ዝበለ ሓሳቢ ተናጋሪ ገባሪ ድንቢ ፈጣሪ ሰናይ ሓሳብ ሰናይ ነገር ሰናይ ግብሪ እዩ ዘለዎ። ሰብ ድማ ንሰናይ ግብሪ እዩ ዝተፈጠረ። ግን ሰናይ ሓሳብ ሰናይ ነገር ግብሪ ዝገልጽ ሰብ እዩ። እዚ ብምግላጹ ንባዕሉ ንክእመን እንተይኮነስ ከምኡ ገይሩ ዝፈጠረ ፈጣሪ ከም ዘሎ ንክገልጽ ተገይሩ እዩ ዝተፈጠረ። ፍጡራን ንርአ ፈጣሪ ለይኩን ብርሃን ኢሉ ብርሃን ፈጢሮ ኣሎ። እውነት ሓሲቡ ተናጊሩ ገይሩ ቀፂሉ ለይኩን ጠፈር ዝንሪኦ ኣለና። ዝጠፈር እዙይ ማይ እዩ። ጠፈር ኩን ኢልዎ ጠፈር ኩን ኢሉ እውን ሰማይ ኢሉ ሰይምዎ ኣሎ። ለይትጋባእ ማይ እዚ ምድሪ እዙይ ብማይ ተውሒጡ ነይሩ። ካብ ምድሪ እስካብ ሰማይ ማይ ነይሩ። ለይትጋባእ ማይ ይሰብሰብ ኢሉ ዝንሪኦ ኣለና ጠፈር ማይ ልዕሊኡ እውን ሃኖስ ዝበሃል ኣሎ። ንምድሪ ዝኸበበ እውን ውቅያኖስ ትሕቲ ምድሪ እውን ማይ ለይትጋባእ ማይ ብቃሉ ይሰብሰብ ኢሉ ቦትኡ ኣትሒዝዎ ኣሎ። ለታውቅል ምድሪ ኣብ ምድሪ እዚኣ ነታውቅል ኢሉ ብለኣዘዘ ኣዝርእቲ ኣትክልቲ እፀዋት ልምላምየ ጽጌ ፍርየ ሒዞም ተረኺቦም ኣለዉ። እዚ ንርአ ኣብ ወልድ መንፈስ ቅዱስ ሓደ ፈጣሪ ሓደ እግዚአብሔር ሓደ አምላክ ኮይኑ እዩ ዝፈጥር ዘሎ። ለይኩኑ ብርሃናት ፀሓይ ወርሒ ከዋክብቲ ይኹኑ ማለት ይፈጠሩ የውርሁ ኢሉ ኣዚዙ ፀሓይ ወርሒ ከዋክብቲ ተፈጢሮም ኣለዉ። እዚኦም ኣብ ወልድ መንፈስ ቅዱስ ሓደ ፈጣሪ ሓደ አምላክ ሓደ እግዚአብሔር ከም ዝፈጠሮም ድንቢ ነስተውዕሉ እዚ ፍጡራን ተሃልዮም ሲ ፈጣሪ ከም ዘሎስ ግልጽ እዩ። ለታውፅእ ባሕር ወይም ለታውፅእ ማይ ባሕሪ ወይም ማይ ኣብ ማይ ወይም ኣብ ባሕሪ ዝነብሩ ፍጥረታት ተውፅእ ኢሉ ብልኣዘዘ ኣብ ባሕሪ ጥራሕ ዝነብሩ እንስሳት
أراويت عواف تفطيرهم لتوص يبس ويم لتوص مدر اللي بالأزازة يبس طرح ويم مدر زنورو انسسات أراويت عواف تفطيرهم اللو بمجرشا نقبر سبعة بأرأيان وأمثالين بأرأيانا بأمثالنا سب نفتر يودقم موداتا سب يتفطيرنيو دقم بونة سلاسي زلو بمولو سب تمرمر خيوس سلاسي زلو زحزئيو بأكال قص زلو قص ملكع زلو ملكع سم زلو سم قبر زلو قبر كواني مخان زلو تمخان دمو هلاوية حادة هلاوية بمولو كاب رئيسيس كاب إقري نرأيو نمالكتو زرقاء سقا زي الرئاء منفس وانا نيوتو زي الرئاء منهم كاب رئيس جوميروس أي مروني أبرئسي يتحازدو يجبطدو بعلنا إن يتأي مرون نسناي نأكوي خمز خانة زفلت أي مرو أيو كابي زمسا كاب فتاري كاب እግዚአብሔር أملاك يو دقيم زي إذن النيو تمسمع وسن النيو ودو متأن النيو ودو يتحاز دخل تمر أيون خمو زو قرصو طرح يخونه ينحز هم يعين زري زلو نخلو دو نحنا تمر أيس وسن النيو ودو متأن النيو ودو حزو دخل خما يلو يزري اللو زي آن فون أجانو يون سناي سينا أكوي سينا خمزة الله فللو خميلو زي نمرمرو منفس يو كم منفس مصاي عاف ينغا ناغرلو تنغر يتحازدو يجبطدو خميلو ينغر لخن فلطدو ونزين ملكتو إيد تقرصينا طرح نيرلو يحزلو إيد يوز حز يجبط خميلو نكحز نكجبط خيلو لنا تمرمرنايو وا نحزلو نجبط اللمبر أين فلطي اغري خدلو قساقسلو خميلو تلخا وا نكن خدلو نكن قساقسلو نمبر خميلو لبل ترينا زي كله منفس يو يودقم تزرئه كازرئه خمز مصه تزير دمو كابزر منفس እግዚአብሔር ጉዚኢና ደግም በመንፈስ ይናደቅ እግዚአብሔር ደግም ሰብ እግዚአብሔር ዝገልጽ እዩ እግዚአብሔር ዝገልጽ ሰብ እዩ ኸሙን ክንብሎ ደሊና ተይኾናስ ስለዝኾነ እዩ ዚን መርምር ብነሰብ አባዓሉ ዘሎ መንፈስ ቦነት ተዘይፈሊጡ መንፈስ ዘይነግሮ ሰብስ የለይ خزرزرخو بملو نسغا زمرحو زلو منفس يو منفس تتفليو سغا عينك رئي خلي اذنك سمعي خلي كلهم هواساتوا سرحو منك سرحو يخلي سلوزي منفس نعبي ودسب زبال እግዚአብሔር ደሞ በመንፈስ እግዚአብሔር መንፈስ ይስመ እግዚአብሔር መንፈስ ውጡ ደም በመንፈስ ስለዝኾነ መንፈስ ዝገልጽ እግዚአብሔር ሰብዩ ትልተለኹስ አባዓልና እዩን ይኾይኑ ደስተ ዘብል ተገይሩ ሰብ أي منفسوس دس يولو دستا يسمعو القلب يخوني سلازل أيون زي حزن تغيرون حزن يسمعو سلازي سب فلات أيو مسك زيابير تواهدو تزامدو زلو أيو خمو يخوني سودك زيابير يو زبال يبقيم ود سبيو ودك زيابير يو سود أدام ود هوان بمنفس ودك زيابير سلازي سب እግዚአብሔር ዝገልጽ እዩ ናሃልወት እግዚአብሔር ከምዘሎ ዘረጋግጽ እዩ ግን ክፈልጠሎ ምስጢሩ እዚ ተዘይፈሊጡ ፈሊጥኻ ትገብረይ ተይፈለጥኻ ትገብረይ ዋጉኡ ልልወይኑ እዩ ፈሊጥና ክንገብረይ ይግባእ ደንብ ተረዲእና ዝነገር እዚ ደንብን እግዚአብሔር ክንገልጽ ተገርና ዝተፈጠርና ምዃንና ክንፈልጥ ካው እግዚአብሔር ዝገልጽ ናሃልወት እግዚአብሔር ዘረጋግጽ ንሰብ ዝሃንጽ ክንገብር ይግባእ ንእግዚአብሔር ዘይገልጽ
ንሰብ ድማ ዘይሃንጽ ሓሳብ ክንሓስብ ነገር ንእግዚአብሔር ዘይገልጽ ግብሪ ክንናገሪ ክንገብሪ ኣይግብአና ኮይኑ ንእግዚአብሔር ንኽገልጽ ካብኡ ንእግዚአብሔር ዝገልጽ ንሰብ ለዝሃንጽ እሱ እዩ ህንጻ እግዚአብሔር እዩ ሰብ ህንጻ እግዚአብሔር እዩ ማይደረ እግዚአብሔር እዩ እንናገሮ ሰናይ ይኹን ንገብሮ ሰናይ ይኹን ካብኡ እግዚአብሔር እዩ ሰናይ ዝበሃል ዘሎ ኣባና ሓዲሩ ንክነብር ንሕና እውን ኣብኡ ንክንሓድር ንዘለኣለም ኣብ መንግስቲ እግዚአብሔር ኢና ክንነብር ከዘው ዚና ሃለና እዚ ተፈሊጥና እዩ ብእውነት እዚ ንፍለጥ ዋና ልብን የው እዩ ሰብ ሰለስተ ኣካል ዝበሃል ዘሎ ድማ ፈጣሪና ኸይዱ ልብ ኣካላዊ እዩ ልባዊ ኣለባዊ ልባዊ ንባዕሉ ኣለባዊ ንቃሉ ንእስትንፋሱ ቃል ነባቢ ንባዕሉ ኣንባቢ ንልቡ ንእስትንፋሱ እስትንፋስ ህያው ንባዕሉ ማህያዊ ኮይኑ ንልቡይ ንቃሉይ እውነት እዚ በአብ ለባውያን በወልድ ነባብያን በመንፈስ ቅዱስ ህያዋን ኢልና ንኣምኖ ሓደ ኣብ ሰለስተ ሓደ ዝበልናዮ ምስጢር እዚ እዩ ኣብ ባዕልና እውን ንኦ ስለልኾነ እዩ ልብ ምዃን ቃል ምዃን እስትንፋስ ምዃን ኣብ ሓደ ኣካል እዩ ንኦ ሓደ ኣካል ኣብ ሰለስተ ኩነታት እዩ ንኦ ካብ ሓደ ሰለስተ ሓደ ምስጢረ ስላሴ እዚ እዩ ብእውነት በተለይ ክዝርዘርኽዎ መንፈስ ካብ ርእስስ ካብ እግሪ ዘሎ መንፈስ ኣብ ሰብ እዩ ዘሎ እምበር ኣብ እፀዋት የለይ ኣብ እንስሳት የለይ ኣብ ብርሃናት ኣብ ፀሓይ ኣብ ወርሒ ከዋኽብቲ ዝመንፈስ እዚ እውነት እግዚአብሔር መንፈስ እዩ ኣብ መንፈስ እግዚአብሔር ኣብ ሰብ ሓደረ ንሰብ ተዋሃበ እምበር ንማንም ፍጡር ዝመንፈስ እዚ የተዋሃበ ኢሎም ፍጡራን ብምዃኖም ፈጣሪ ከም ዘሎ ይገልጽ እዮም እንተ መንፈስ እግዚአብሔር ዘሎ መንፈስ ብሓሳቡ ነገሩ ግብሩ ንኽገልጸሉ ተገይሩ ዝተፈጠረ ግን ሰብ ስለዝኾነ ስለዚ ሰብ ብእውነት እዚ ንኽገልጽ ተፈጠረ እምበር ኣብዚ ዓለም እዚ ዓለም ዝገብሮ ዘሎ ሰወሱ ይጣፋ ይዋዳእ ኣሎ ይበኣስ ይጻላ ይጻባ ኣሎ እዚ ጽልኢ ጸብኢ ባእሲ እዚ ንሰይጣን ዝገልጽ እምበር ንእግዚአብሔር ዝገልጽ የኾነይ እዚ ክንሓድጎ ክንገድፎ ክንንዕቆ ይግባእ ቱና እግዚአብሔር ግን ከምልጠልና የውሊ እግዚአብሔር ዝገበሮ ሲ ብጸጋን ክንገብሮ ተገርና ስለዝተፈጠርና ዝጽቡቕ ስራሕ እዚ ኣብዚ ዓለም እዚ ዝስራሕ ከምልጠልና የውሊ ክሓልፈና የውሊ ኣብዚ ጽቡቕ ስራሕናዮ እዩ ናብ መንግስተ ስላሴ ናብ መንግስተ እግዚአብሔር ናብ መንግስተ ኢየሱስ ክርስቶስ ወይ ናብ መንግስተ ሰማይ ዝኣቱ ኣብዚ ንሃለና ንእግዚአብሔር ደስ ዘብል ተሰሪሕና ደንቢ ብደስታ ንነብር ኣብ መንግስተ ሰማይ ትኸዝ እንሰርሖ ስራሕ ስለዝኾነ እዚ ብእውነት ኣብ ዝጠቅም ስራሕ ንክንውዕል እምበር ኣብ ዘይጠቅም ኣብ ዘይረብሕ ስራሕ ንክንውዕል ኣይፍቀዲ ፍቁድ የኾነይ ግቡእ የኾነይ ብእውነት ሰብ ልዑል እዩ ትበሃል ተሎ ብደንብ ብግብሪ እዩ ክልዕል ዝኽእል እዚ ንጽቡቕ ስራሕ ንክሰርሕ ተገይሩ ስለዝተፈጠረ ጽቡቕ ተሰሪሑ ኣብዚ ዓለም እዚ እውን ብጽቡቕ ኑሮ ናብራ ይነብር ኣብቲ ዝመጽእ ንዘለዓለም ጽቡቕ ንብሎ መንግስተ ሰማይ እዩ መንግስተ ሰማይ ክወርስ ዝኽእል ዝምስጢሩ እዚ ፈሊጡ ተረዲኡ ንዘይተረድኡ ተረድአ እዚ ንዘይወርሀሎም ክብርህለዎ ሰብ ዝበለ እዚ ተሃልዩ ኣብዚ ይጽቡቕ ኣሎ ኣብቲ ዝመጽእ እውን ጽቡቕ ኣሎ እዚ ተዘይፈሊጥና እዚ ሓዲግና ንእግዚአብሔር ዘይገልጽ ዝበለ ንሰብ ዘይሃንጽ ጭል ጎዳኢ እዚ ንገብሮ ዘለና ባዕልና ኢና ሰብ ሓላፍነት ምስተ ጠያቅነት ዘለዎ እዩ ሓላፍነት ዝተዋሃበስ ንዚ ዓለም እዚ ንከጸብቕ ሓላፍነት ምስተ ጠያቅነት ኣብ ሰብ እዩ እኒኦ ኣብ ካሊእ ፍጥረት የለይ እንተ ዝበልክዎ እፀዋት ኣብ እንስሳት ኣብ ፀሓይ ወርሒ ከዋኽብቲ ንኣና ንከብርህሉ ተፈጠሩ እምበር ንዚ ነገር እዚ ዝገልጽ ግን ሰብ ስለዝኾነ ብደንቢ ምስጢረ ስላሴ ኣብ ባዕልና እንዲኦ እንድሕር ክንርድኦ ክንፈልጦ ከመይ እዩ ተይልና
دنب قالوا وانجلو نردا ازي ونتن فطارينا እግዚአብሔር ተለሙና ይወግለጸልና ብርህልና ተይልና ይሲ ደንብ ንክግለጸልና ንክብርህልና ዝገብር ቃሉ እዩ ኮይኑ ሰአሉ ክውሃወኩም እዩ ትምርምር ኻዮ ዱለው ወዝ ምስጢሩ እዚ ክርከብ እዩ ህሱ ወትረኩ እዚ ከም አብርሃም ተመራሚሩ ይድዩ ፈጣሪኡ ዝፈለጠ ካብ ሰናይ ምግባረ ሰናይ ዝተልዓለ ይድዩ አጋስተ ዓለም ስላሴ ዳ አውገዙን ከአቱ ዝተገበረ ሃሙ እግዚአብሔር ሃሙ ዝገበረ ከዚ ሁሉ እዚ ተመርምር ኻዮ ተደሊ ኻዮ ቀረባ እዩ ተዘይ መርምር ኻዮ ተዘይ ደሊ ኻዮ ድማ ቀረባና ሃሎ ርሑቅ እዩ ርሑቅና ሃሎ ቀረባ እዩ ንዙ ምስጢሩ ዘዮ እንኳሓኩሑ ክፈተልኩም እዩ የግም ሰብ ክልምን ኣለዎ ነቱ ግዙፍ ንክረክብ ይኹን ረቂቅ ንክረክብ ይኹን ድንቢዩ ሰአሉ ወይተሃወኩሙ ህሱ ወትረኩ ጎድጉድ ወይተሃወኩሙ እስመ ኩሉ ዘሰአለ ይነስ ይኸው ደግ ስለመነ ሁሉ ይወሃብ እዩሞ ዝደለየ ሁሉ ይረክብ እዩሞ ዘንኳሓኩሐ ሁሉ ይኽፈተሉ እዩ ናብ እግዚአብሔር እንኳሓኩሒቱስ እግዚአብሔር ዘይኸፈተሉ እግዚአብሔር ትዝደልዮ ነገር ዘይሃወ ፍጡር ካበይ ክርከብ ሞዚ ፈሪሃ እግዚአብሔር بدنب بتحتنا بتأجست خوين خا يزي زجلز زي دفرات حزخا تعبيت حزخا تمكحت حزخا زي يجلزي قداميها لتبه فريها እግዚአብሔር دقيم عالم زفترة እግዚአብሔር عالم زنبابر زتحدادر እግዚአብሔር እዩ زي دقيم تمستير سلاسية مستير سقاوية نخجلصلنا نكبرهلنا فريها እግዚአብሔር كنحزلنا تحتنا كلونا لو كنا تأجستي كن حزي قبأنا زي كله كنا تحتنا تأجستي فريها እግዚአብሔር كل لقي مصبونا قرض حذا يبو ملوزي زي تحزقا مستير خذ زرزرنا يو بعلنا أيزلا قوالا يصور نكجلصلنا نكبرهلنا زقبر أول منفس قدوس هذا እግዚአብሔር ስለዝኾነ እግዚአብሔር ዘአምን ሰብ زنجر زي قرابة عنبر روحو خمسة يخوانا نردع نفلت ونتزي تنوحا خبير كيبل ببقزيو ببني اشتاي حسر بزبالا ملكعو نامستو خونتات نابع لنا ناقانا زيبنا انك نردعو انك نفلطو تأزيزنا اينا ومولو سب مسفط عريو مسكزيابير زراخب تجت أطيم اللؤيو كل دي خناي نجزاهير نكنفلت مفلت هو يو فلوت زبل مسمع هو يو سمع زبل مرأي هو يو رأي زبل استوعلو زبل هو يو تيهابه زي جوروز ولا نجار يلي نفت عرينا نرى خول مسار حبوملو تفطرنا كابرسس كابجر نيو مسار هو يو صبوق تسرحنا له كل جزية صبوق جزاهير خمسة لنا قز نصبوقنا استعززنا نبر نحما جن يتعززنا حما تسرحنا جن على حما እግዚአብሔር ስለዘይ ይርከብ زحم حسام كن حسب حسيبنا دما كننا غورو يغباي مسخلي بحساب زنجر زي كنا غورو اي تعززي كنا نحما انبن كنبل نصبوق دمو اشي نكنبل ينا استعززنا نازي ببغزيو ፈጣሪና እግዚአብሔር ግለጸልና نولو እግዚአብሔር ግለጸለ ብርህለ ይሉ እግዚአብሔር ዘይገለጸሉ እግዚአብሔር ዘይወረህሉ ሰብ የለይ ከሙ ተዘይልና ድማ እንኳን እግዚአብሔር ባዕሉ ሰብ ኳሰብ ተዘኻኽር ኻዮ ተስታወስ ኻዮ ረድደለይ ንሪደለናይ ሕግዝ ደለይ ተዘይ ዘኻኽር ኻዮ ተዘይ ስተውስ ኻዮ ታይ ክብል ሲቦነት ተለማን እግዚአብሔር ሰብለ ለማን እዩ ለፈጣሪው ንክልምንሲ ግዴታና እዩ يجيم جزوفو هابت يكون رقيقو هابتن كركب دنبي وهاب እግዚአብሔር توهاب خمس خونه دنبي بعلو دقيم كاتوم سلسته اكال حدا اكال سو خوينو تسب زولو تسب كغورو زغبا بدي بسزي غورو ነገር የለይ ናአና ንከርእዩ ናአና ንከፍልጥ እዩ ናአና ንከብርህልና ይዝመጽ ደንብ ሙሉ ተሰናይ
ገይሩ ገወሩ ኢሉ እዩ አዚዙ ፈጺሙስ ፈጽሙ ኢልና እዩ እዚ ተገርና ምን ከም ሰብ ልዑል ምን ከም ሰብ ክቡር እዚ ተዘይገርና ድማ ብእኩይ ግብሪ ግን ሰብ እውነት ዓብይ ዝነበረ ናናእሰ እዩ ልዑል ዝነበረ ናተሓተ ሃፍታም ዝነበረ ናደኸየ ይዝርከብ ብሓጢያትና ብኽፍኣትና ዝመጽእ እምበር እግዚአብሔር ዝመጽእ ግን ጽቡቕ እዩ ስለዚ በበግዚኡ እዚ ንክንመሃር እዚ ተማሃርና ንክንፈልጥ ረድኤተ እግዚአብሔር በረከተ እግዚአብሔር ምስ ኩላትና ይኹን ወስብሐት ለእግዚአብሔር